ပေးကမ်းခြင်းဆိုတာ ဘယ်သူက ပေးတာလဲဆိုတော့ ဘုရားက ပေးတာဖြစ်တယ်။ ဟာလေလုယာ။ လိုက်ဆိုပြအောင်နော်။ ငါတို့အဖို့ သူငယ်ကို ဖွားမြင်ပြီ။ ငါတို့အား ငါတို့အား သားတော်ကို သားတော်ကို ပေးသနားတော်မူပြီ။ ပေးသနားတော်မူပြီ။ ခရစ်စမတ်ရဲ့ အနှစ်သာရကတော့ ဘုရားသခင်က သူ့ရဲ့သားတော်အရင်းကို ကျွန်တော်တို့ကို ပေးခြင်းဖြစ်တယ်။ သူ့ရဲ့သားတော်အရင်းကိုပဲ မနှမြောဘဲ ငါတို့အဖို့အလိုငှာ စွန့်တော်မူသောသူသည်တဲ့၊ သားတော်နှင့်တကွ ခပ်သိမ်းသောအရာကို ငါတို့အား မပေးဘဲ အဘယ်သို့ နေတော်မူမည်နည်း။ တနည်းအားဖြင့် ကျွန်တော်တို့က ငွေရှာတယ်။ ကျောက်စိမ်းရှာမယ်၊ ဟိုဟာရှာ၊ ဒီဟာရှာပေါ့ဗျာနော်။ အဲ့ဒီအရာတွေက တစ်ချိန်ချိန်ကုန်သွားမှာဖြစ်တယ်။ ဒါပေမဲ့ ဘုရားသခင်ရဲ့သားတော်တည်းဟူသော ယေရှုခရစ်တော်ကို ရခြင်းသည် ခပ်သိမ်းသောအရာကို ရခြင်းဖြစ်တယ်။ တစ်ခါကျလို့ရှိရင် ကျွန်တော်တို့မှာလည်း လက်ဆုပ်လက်ကိုင်ပြစရာ ဘာမှမရှိပါဘူး။ သို့သော်ငြားလည်း ဘာရှိလဲဆိုတော့ အဲ့ဒီသားတော်တည်းဟူသော ယေရှုခရစ်တော်ကို ရသွားခြင်းဖြစ်တယ်။ ခရစ်ယာန်ဖြစ်သွားခြင်း မဟုတ်ဘူးနော်။ နော်၊ ဟိုဂိုဏ်းဂဏတစ်ခုနော်၊ ဘာသာတစ်ခုတည်း ရောက်သွားခြင်း မဟုတ်ဘဲနဲ့ အဲ့ဒီသားတော်ကို ရရှိသွားခြင်းဖြစ်တယ်။ ဟာလေလုယာ။ အဲ့ဒီသားတော်ကို ရခြင်းသည် အသက်ကို ရတယ်တဲ့။ ဘယ်အသက်လဲ။ ယခုဘဝမှာ ကျွန်တော်အသက်ရှင်ဖို့၊ ရပ်တည်ဖို့အတွက် လုံလောက်ရုံသာမကနော်၊ သာ၍ကြွယ်ဝတဲ့ ထာဝရအသက်ကို ရသလို နောင်တမလွန်မှာလည်း ထာဝရအသက်ကို ရရှိခြင်းဖြစ်တယ်။ ဟာလေလုယာ။ အာမင်။ ကျွန်တော် ခုနစားထားတာ ဘာစားလဲ။ ကျွန်တော် ထမင်း ဘာဟင်းနဲ့လဲ။ ဝက်သား၊ ကြက်သား။ Okay နော်။ ကောင်းလား။ ဒီအချိန်က အကောင်းဆုံးအချိန်ဖြစ်တယ်။ ဘာအချိန်လဲဆိုတော့ အိပ်လို့အကောင်းဆုံးအချိန်နော်။ ခုနစားထားတဲ့ ဝက်သားတွေ၊ ကြက်သားတွေ၊ ထမင်းလေးတွေက ဒီကနေတက်လာပြီးတော့ ဒီနားကိုရောက်ပြီးရင်လေ၊ လူတွေကထင်တာ ကြက်မှာ ကျွန်တော်စားလိုက်ရင်တော့ အသားပဲဝင်သွားတယ်လို့ထင်တယ်။ မဟုတ်ဘူး၊ သူတို့မှာ ခြေထောက်ပါလာတယ် သိလား။ အဲ့ဒီခြေထောက်က ဒီမှာလာနင်းတယ်။ အဲ့မှာနင်းတော့ ထိုင်ရင်ထိုင်ရင်နဲ့ မျက်လုံးက ဘာဖြစ်လာလဲ။ အေး ကျွန်တော်စားလိုက်တာနော်၊ ဝက်သားတွေ၊ ကြက်သားတွေ စားလိုက်တယ်။ အဲ့ဒါကြောင့် တချို့က ခြေလေးချောင်းမစားဘူးတဲ့၊ ခြေနှစ်ချောင်းမစားဘူး။ ဘာလို့ အိပ်ငိုက်မှာစိုးလို့နော်။ ဘာမှမပူနဲ့၊ ဘာမှမပူနဲ့။ ကျွန်တော် အိပ်ငိုက်စရာအချိန်ကို ရှိမှာမဟုတ်ဘူးနော်။ ဆိုတော့ ခဏလေး မတ်တတ်ရပ်လို့ အဆင်ပြေမလားခင်ဗျာနော်။ ဟုတ်ပြီ။ Okay ဟုတ်ပြီ။ ဒီနေ့တော့ ဒီဘက်ကို ပြန်လှည့်မယ်ဗျာ။ ဒီဘက်ပြန်လှည့်မယ်။ Okay တွေ့တဲ့သူရဲ့ ပခုံးလေးကို သေချာနှိပ်ပေးပါအောင်။ လုံးဝ အဲ့ခြေထောက်တွေ မဝင်လာနိုင်အောင်၊ အဲ့ဒီခြေထောက်တွေကို ကျွန်တော် တားဆီးအောင် နှိပ်ရင်းနဲ့ပြောပါ။ ဘုရားသခင် ကောင်းကြီးပေးပါစေ။ အာမင်။ ကျေးဇူးရှင်၊ ကျေးဇူးရှင် ဘုရားသခင် ကောင်းကြီးပေးပါစေ။ Okay သေချာနှိပ်ပေးပါ။ ကလိထိုးခိုင်းတာ မဟုတ်ပါဘူး၊ နှိပ်ခိုင်းတာပါနော်။ Okay ယေရှု ကျွန်ုပ်ကိုချစ်၊ ယေရှု သင့်ကိုချစ်၊ ယေရှု တို့လူသားအားလုံးကိုချစ်။ အာမင်။ ကြောလေးလက်မဲ့။ အစဉ်အမြဲအနားမှာရှိ၊ အစဉ်အမြဲတို့ကိုချစ်၊ အစဉ်အမြဲတို့ကို လမ်းပြဆောင်ထိန်းမည်။ Come on, one, two, three. ယေရှု ကျွန်ုပ်ကိုချစ်၊ ယေရှု သင့်ကိုချစ်၊ ယေရှု တို့လူသားအားလုံးကိုချစ်။ အစဉ်အမြဲနားမှာရှိ၊ အစဉ်အမြဲတို့ကိုချစ်၊ အစဉ်အမြဲတို့ကို လမ်းပြဆောင်ထိန်းမည်။ ကဲ နာမည်မြန်မယ်။ One, two, three, four. ယေရှု ကျွန်ုပ်ကိုချစ်၊ ယေရှု သင့်ကိုချစ်၊ ယေရှု တို့လူသားအားလုံးကိုချစ်။ အစဉ်အမြဲနားမှာရှိ၊ အစဉ်အမြဲတို့ကိုချစ်၊ Hey အစဉ်အမြဲတို့ကို လမ်းပြဆောင်ထိန်းမည်။ ခရစ်တော်မြတ်ရော။ One, two, three, four. ယေရှု ကျွန်ုပ်ကိုချစ်၊ ယေရှု သင့်ကိုချစ်၊ ယေရှု တို့လူသားအားလုံးကိုချစ်။ အစဉ်အမြဲနားမှာရှိ၊ အစဉ်အမြဲတို့ကိုချစ်၊ Hey အစဉ်အမြဲတို့ကို လမ်းပြဆောင်ထိန်းမည်။ One, two, three, four. ယေရှု ကျွန်ုပ်ကိုချစ်၊ ယေရှု သင့် ရှိ။ အစဉ်မြဲတို့ကိုချစ်၊ အစဉ်မြဲတို့ကို လမ်းပြဆောင်ထိန်းနေ။ ဟာလေလုယာ။ ဘုရားရဲ့မေတ္တာနဲ့ အပြည့်အဝထိုက်တန်သောသူများ ဖြစ်တယ်။ ဟာလေလုယာ။ အာမင်။ မနက်ကသီချင်းလေးလည်း ကျွန်တော်ပြန်ချီးမွမ်းရအောင်နော်။ ဟောလေ။ ဟော။ လောကသားများအပြစ်မှ ကယ်တင်ရန် သူကြွဆင်းလာ။ သိမ်ငယ်စွာနဲ့ နွားစားခွက်လေးထဲမှာ ဖွားမြင်ရှာ။ မြတ်လွန်းတဲ့ကောင်းကင်ဘုန်းစည်းစိမ်ကို စွန့်ခြင်းဟာ၊ ဒါဟာသင်နဲ့ကျွန်ုပ်ကို သူချစ်လွန်းလို့ပါ။ လောကသားများ၊ လောကသားများအပြစ်မှ ကယ်တင်ရန် သူကြွဆင်းလာ။ သိမ်ငယ်စွာနဲ့ နွားစားခွက်လေးထဲမှာ ဖွားမြင်ရှာ။ မြတ်လွန်းတဲ့ကောင်းကင်ဘုန်းစည်းစိမ်ကို စွန့်ခြင်းဟာ၊ ဒါဟာသင်နဲ့ကျွန်ုပ်ကို သူချစ်လွန်းလို့။ နှလုံးသားတံခါးလေး၊ နှလုံးသားတံခါးလေး ဖွင့်လို့ထားကာ ကြိုဆိုနေလိုက်ပါ။ ယခုဘဝနဲ့ နောင်သံသရာ ကူပေးဖို့ သူလေကြွဆင်းလာ။ အကြွင်းမဲ့ချစ်တဲ့လောကသားတွေကို သူအရမ်းချစ်တာ။ နှလုံးသားထဲမှာ နေရာအပြည့်အဝပေးလိုက်ပါ။ အဲ့လိုကြီးလေ။ ဝမ်းမြောက်ခြင်းနဲ့ အားလုံးသီဆိုပါ။ ဘုရင်တကာဘုရင်ဟာ သင်နဲ့ကျွန်ုပ်အတွက် မြေပေါ်ကြွဆင်းလာ။ လမ်းဟောင်းစွန့်လို့ အသက်တာကို ပြန်ဆက်ကပ်ကာ နှလုံးသားထဲမှာ နေရာအပြည့်အဝပေးလိုက်ပါ။ နှလုံးသားတံခါးလေး၊ နှလုံးသားတံခါးလေး ဖွင့်လို့ထားကာ ကြိုဆိုနေလိုက်ပါ။ ယခုဘဝနဲ့ နောင်သံသရာ အကျိုးတူပေးဖို့ သူလေကြွဆင်းလာ။ အကြွင်းမဲ့ချစ်တဲ့လောကသားတွေကို သူအရမ်းချစ်တာ။ နှလုံးသားထဲမှာ နေရာအပြည့်အဝပေးလိုက်ပါ။ နှလုံးသားတံခါးလေး၊ နှလုံးသားတံခါးလေး ဖွင့်လို့ထားကာ ကြိုဆိုနေလိုက်ပါ။ ယခုဘဝနဲ့ နောင်သံသရာ အကျိုးတူပေးဖို့ သူလေကြွဆင်းလာ။ အကြွင်းမဲ့ချစ်တဲ့လောကသားတွေကို သူအရမ်းချစ်တာ။ နှလုံးသားထဲမှာ နေရာအပြည့်အဝ။ ကဲ ပရိသတ်တွေဆိုတာ drum solo နဲ့ one, two, three။ နှလုံးသားတံခါးလေး ဘဝနဲ့ နောင်သံသရာ အကျိုးတူပေးဖို့ သူလေကြွဆင်းလာ။ အကြွင်းမဲ့ချစ်တဲ့သားတွေကို သူအရမ်းချစ်တာ။ နှလုံးသားထဲမှာ နေရာအပြည့်အဝပေးလိုက်ပါ။ နှလုံးသားတံခါးလေး ဖွင့်လို့ထားကာ ကြိုဆိုနေလိုက်ပါ။ အခုဘဝနဲ့ နောင်သံသရာ အကျိုးတူပေးဖို့ သူလေကြွဆင်းလာ။ အကြွင်းမဲ့ချစ်တဲ့လောကသားတွေကို သူအရမ်းချစ်တာ။ နှလုံးသားထဲမှာ နေရာအပြည့်အဝပေးလိုက်ပါ။ နှလုံးသားထဲ၊ နှလုံးသားထဲမှာ နေရာအပြည့်အဝပေးလိုက်ပါ။ နှလုံးသားထဲမှာ နေရာအပြည့်အဝပေးလိုက်ပါ။ ဒီနေ့ ကျွန်တော်တို့လုပ်ဆောင်နိုင်တဲ့အရာ ဘာတစ်ခုမှမပါဘဲ ယေရှုခရစ်တော် ကျွန်တော်တို့တစ်ဦးချင်းစီတိုင်းအတွက် အပြစ်မရှိတဲ့ ဘုရားရဲ့သားတော် ယေရှုခရစ်တော်ရဲ့ သွန်းလောင်းတဲ့အသွေးတော်ဟာ ကျွန်တော်တို့မှာရှိတဲ့အပြစ်ကြွေး ဝဋ်ကြွေးအားလုံးကို ပေးချေခဲ့တဲ့ သားတော်ယေရှုရဲ့အသွေးတော်ကပဲ သင့်ကိုအပြစ်လွတ်စေမှာဖြစ်တယ်။ သင့်ကိုအပြစ်လွတ်စေနိုင်တဲ့အသွေးတော်ဟာ ယေရှုရဲ့အသွေးတော်ပဲဖြစ်တယ်။ အဲ့ဒီသွန်းလောင်းခဲ့တဲ့အသွေးတော်ကပဲ ကျွန်တော်တို့ကို ဖြောင့်မတ်သောသူဖြစ်စေနိုင်တာဖြစ်တယ်။ ဒါကိုယ့်ရဲ့လုပ်ဆောင်မှု ဘာမှမပါဘူးနော်။ သင်နဲ့ကျွန်တော်ဖြောင့်မတ်တာ၊ ထာဝရအသက်ရတာ၊ ဘုရားသားသမီးဖြစ်ခွင့်ရတာ လက်ဝါးကပ်တိုင်မှာသွန်းလောင်းတဲ့ ယေရှုရဲ့အသွေးတော်ကြောင့်ပဲဖြစ်တယ်။ ဘုရားရှင်နာမဘုန်းကြီးပါစေ။ အဲ့ဒီဘုရားရဲ့မေတ္တာက ဒီနေရာမှာ ကြီးမားစွာ ကျွန်တော်တစ်ဦးချင်းစီတိုင်းကို ကျွန် ကျွန်တော်ဒီနေ့မနက် ကျွန်တော်ချီးမွမ်းကိုးကွယ်ခြင်းလုပ်နေရင်းနဲ့ အထူးပဲခံစားရတယ်။ အချိန်တွေ တစ်ချိန်ပြီးတစ်ချိန် ချီးမွမ်းခြင်းတွေ သက်သေခံခြင်းတွေ အားလုံးက ဒီနေ့တစ်နေ့တာလုံးမှာ ကျွန်တော်တို့တစ်ဦးမကျန် ဒီနေ့ရောက်လာတဲ့ အပြင်မှာရှိနေတဲ့သူတွေရော အထဲမှာရှိတဲ့သူတွေရော ကျွန်တော်တို့ဒီနေရာမှာ ရောက်လာတဲ့တစ်ယောက်မကျန်အတွက် ကျွန်တော်အထဲမှာ ဘုရားသခင်ဟာ သူ့ရဲ့မေတ္တာတော်ကို ကြွယ်ဝစွာ သူ့ဝိညာဉ်တော်အားဖြင့် သွန်လောင်းနေတယ်လို့ ဘုရားအထူးဖွင့်ပြတာဖြစ်တယ်။ ခံစားစေတာဖြစ်တယ်။ ဟာလေလုယာ။ Praise the Lord. Praise the Lord. ငါအဖေရဲ့ချစ်နဲ့ အသက်ဆက်ရှင်သူပါ။ မစုံလင်သောညလေးလေး သူသိပ်ချစ်ခဲ့တာ။ တကယ်ဆိုငါရဲ့အပြစ်ထက် အဖေအချစ်ပိုကြီးမာ။ စုံလင်တဲ့ကျေးဇူးကရုဏာ ငါအတွက်ပိုလျှံခဲ့။ ငါအဖေရဲ့ချစ်နဲ့ အသက်ဆက်ရှင်သူပါ။ မစုံလင်သောညလေးလေး သူသိပ်ချစ်ခဲ့တာ။ အိုငါရဲ့အပြစ်ထက် အဖေအချစ်ပိုကြီးမာ။ စုံလင်တဲ့ကျေးဇူးကရုဏာ ငါအတွက်ပိုလျှံခဲ့။ ဆိုပါအောင် ငါအဖေရဲ့ချစ်နဲ့ အသက်ဆက်ရှင်သူပါ။ မစုံလင်သောညလေးလေး သူသိပ်ချစ်။ သင်ကိုအရမ်းချစ်တဲ့အဖဖြစ်တယ်။ အာမင်။ အိုငါရဲ့အပြစ်ထက် အဖေအချစ်ပိုကြီးမာ။ စုံလင်တဲ့ကျေးဇူးကရုဏာ ငါအတွက်ပိုလျှံခဲ့။ အိုအဲ့ဒါလောက်ချစ်ရလား။ ကောင်းကင်အဖရဲ့မေတ္တာတော် ဆွဲခေါ်ရွေးနှုတ်ခြင်းကြောင့် ထိုက်တန်သူဖြစ်ပြီ။ အိုအဲ့ဒါလောက်ချစ်ရလား။ ကောင်းကင်အဖရဲ့မေတ္တာတော် ဆွဲခေါ်ရွေးနှုတ်ခြင်းကြောင့် ထိုက်တန်သူဖြစ်ပြီ။ Yeah. ငါအဖေရဲ့ချစ်နဲ့ အသက်ဆက်ရှင်သူပါ။ မစုံလင်သောညလေးလေး သူသိပ်ချစ်ခဲ့တာ။ ငါရဲ့အပြစ်တွေထက် ယေရှုငါရဲ့အပြစ်ထက် အဖေချစ်ပိုကြီးမာ။ စုံလင်တဲ့ကျေးဇူးကရုဏာ ငါအတွက်ပိုလျှံခဲ့။ စုံလင်တဲ့ကျေးဇူး၊ စုံလင်တဲ့ကျေးဇူး။ အာမင်။ ဝန်ခံရအောင်။ ကျေးဇူးကရုဏာ။ စုံလင်တဲ့ကျေးဇူးကရုဏာ။ Yes. Yes. ကျေးဇူးကရုဏာ။ စုံလင်တဲ့ကျေးဇူးကရုဏာ။ Hey. စုံလင်တဲ့ကျေးဇူးကရုဏာတော်။ စုံလင်တဲ့ကျေးဇူးကရုဏာ ငါအတွက်ပိုလျှံခဲ့။ အိုအဲ့ဒါလောက်ချစ်ရ ကို စွန့်သိတိုင်း ကျွန်တော်ကို ချစ်တယ် အဖ။ သားတော်ကို စွန့်သိတိုင်း ကျွန်တော်ကို ချစ်တယ် အဖရဲ့ မေတ္တာ။ အို သားတော်ကို စွန့်သိတိုင်း ကျွန်တော်ကို ချစ်တယ် အဖ။ Hey, come on. သားတော်ကို ချစ်တယ်။ သားတော်ကို စွန့်သိတိုင်း၊ သားတော်ကို စွန့်သိတိုင်း ကျွန်တော်ကို ချစ်တယ် အဖ။ Come on. သားတော်ကို စွန့်သိတိုင်း ကျွန်တော်ကို ချစ်တယ် အဖ။ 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 သူက သားတော်ကို စွန့်သိတိုင်း ကျွန်တော်ကို ချစ်တယ် အဖ။ Come on. သားတော်ကို စွန့်သိတိုင်း ကျွန်တော်ကို ချစ်တယ် အဖ။ Come on. သားတော်ကို စွန့်သိတိုင်း ကျွန်တော်ကို ချစ်တယ် အဖ။ သားတော်ကို စွန့်သိတိုင်း ကျွန်တော်ကို ချစ်တယ် အဖ။ ငါဟာ အဲ့လောက် ချစ်ခံရတယ်။ သားတော်ကို စွန့်သိတိုင်း ကျွန်တော်ကို ချစ်တယ် အဖ။ သင် အရမ်းချစ်ခံရသောသူ ဖြစ်တယ်။ ကျွန်တော် အရမ်းချစ်ခံရသောသူ ဖြစ်တယ်။ ဘုရားသခင် အရမ်းချစ်ခံရသောသူ ဖြစ်တယ်။ အရေးကြီးသောသူ ဖြစ်တယ်။ Hey! သားတော်ကို စွန့်သိတိုင်း အို အဲ့လောက် ချစ်ရလား။ ကောင်းကင်ဖရဲ့ မေတ္တာတော် ဆွဲခေါ်၍ နှုတ်ချစ်ကြောင်း ထိုက်တန်သူဖြစ်ပြီ။ အဲ့လောက် အို အဲ့လောက် ချစ်ရလား။ ကောင်းကင်ဖရဲ့ မေတ္တာတော် ဆွဲခေါ်၍ နှုတ်ချစ်ကြောင်း